ଆମର୍ ନେତା କେନ୍ତା ହେବା, କେନ୍ତା ହେବା? ବସନ୍ତ ହେନ୍ତା ହେବା, ହେନ୍ତା ହେବା। ଆମର୍ ନେତା କେନ୍ତା ହେବା, କେନ୍ତା ହେବା? ବସନ୍ତ ହେନ୍ତା ହେବା, ହେନ୍ତା ହେବା। ବସନ୍ତ ବଛା ଜିନ୍ଦାବାଦ, ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ବସନ୍ତ ବଛା ଜିନ୍ଦାବାଦ, ଜିନ୍ଦାବାଦ। ଆମର୍ ନେତା ଜିନ୍ଦାବାଦ, ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଆମର୍ ନେତା ଜିନ୍ଦାବାଦ, ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଆମର୍ ନେତା ଜିନ୍ଦାବାଦ। ଆଜ୍ଞା, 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 ମୋକେ 2 ଦିନ ହେଲାନ, ମୁଇଁ ଭୁକେ ସୁଖେ କାମ କରୁଛେଁ ଆଜ୍ଞା, କିଛି ଗୁଟେ ଦିଅ। କାଁ ହେଲା ବାବୁ, ତୁଇ 2 ଦିନ ହେଲା ନି ଖାଇବା? ଧର 10 ଟଙ୍କା ନେ, କାଣା ଖାଇବୁ। ବହୁତ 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 ତମର ଧନ୍ୟବାଦ ଆଜ୍ଞା, ଆପଣ ମତେ 10 ଟଙ୍କା ଦେଲେ ଯେ, ବହୁତ ବହୁତ ଧନ୍ୟବାଦ। ଚାଲ୍, ଚାଲ୍, ଚାଲ୍ ବାବୁ, ଆମର୍ ପଛେ ପଛେ ବୁଲବୁ, ଚାଲ୍। ଆମର୍ ନେତା କେନ୍ତା ହେବା, କେନ୍ତା ହେବା? ବସନ୍ତ ହେନ୍ତା ହେବା, ହେନ୍ତା ହେବା। ଆମର୍ ନେତା କେନ୍ତା ହେବା, କେନ୍ତା ହେବା? ବସନ୍ତ ହେନ୍ତା ହେବା, ହେନ୍ତା ହେବା। ବସନ୍ତ ବଛା ଜିନ୍ଦାବାଦ, ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ବସନ୍ତ ବଛା ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ, ଜିନ୍ଦାବାଦ। ଜୁହାର ଆଜ୍ଞା, ଜୁହାର ଏମଏଲଏ ଆଜ୍ଞା। ଜୁହାର, ଜୁହାର। ଏତ୍କି ଲେଟ୍ କେନ୍ତା ହେଇଗଲା? ବାବୁ, ଆମର୍ ହେଲିକପ୍ଟର ବାଟେ ପଞ୍ଚର ହେଇଗଲା, ବିନୋଦ ଗ୍ୟାରେଜ୍ ଥି ଦେଇଛୁଁ, ଆମେ ବାଇକ୍ ଥି ଆଇଛୁଁ, ହେଥିର୍ ଲାଗି ଲେଟ୍ ହେଇଗଲା। ଆସନ୍ ଆଜ୍ଞା, ଆସନ୍, ଭିତରେ ବସନ୍। ଏ ବୁଆ ମାନେ, ପାର, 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 ଜଲଦି। ଏ ବୁଆ ମାନେ, ଚଉକି ଚୁକା ଗୁଟେ ଆନ ଗା, ଏତ୍କି ଦୂର ଆଇଲା ଟା ହଇରାଣ ଲାଗଲା ନା। ବସା ବସି କରସି। ଇ ବୁଆ, ଇଟା କେନ୍ତା ଯୁଗର ଚଉକି ଆନଛ ରେ ବାବୁ ମାନେ? ଦାଦା, ମଡର୍ନ ଯୁଗର ମଡର୍ନ ଚଉକି ଆଜ୍ଞା। ବସନ୍ ଆଜ୍ଞା, ବସନ୍। ଇଟା କାଣା ଦେଇଛ ହୋ? ଦୁସରା ଗଲେ ମିକ୍ସଚର ବିସ୍କୁଟ ଦେସେ। କାଣା ଦେଇଛ ଇଟା? ଲେସରା ଲିଆ ଦେଇଛ ଆରୁ। ମୁଇଁ ଖାନା ଖା ବୋଲଛେ ଯେ। କାମ ଚଲା ଦିଅ ନା ଆଜ୍ଞା, ଆମେ ଗରିବ ଦୁଖୀ ଲୋକ ଆର୍ କାଣା ଦେଇପାରୁ। ହଁ, ଚଲବା, ଚଲବା, ଚାଲ, ତୁଲି ଦମୁ। ଚଲବା, ଲେସରାଟା ଓଡ଼ିଆ ଲୋକଟା ଭଲ୍ ଲାଗୁଛେ ହୋ। ଚଲା ମେ ଆଜ୍ଞା, ଆପଣ ବି ଦେଖୁନ୍। ଦଉନ୍ ଆଜ୍ଞା, ଦଉନ୍। ବୁଲୁଛନ୍। ହଁ ଆଜ୍ଞା, ଠିକ୍ ଅଛେ ଆଜ୍ଞା। ପାନ୍ ପୁନା ଗୁଟେ ଆନ ହୋ, ସୋସ୍ କଲାନେ। ଏ ବା, ଇଟା କାଥି ପାନି ଦେଇଛ? ଦୁସରା ଗାଁ ଗଲେ କାଚର ଗିଲାସ ମନ ପାନି ଦେସ ତାର, ତମେ ଯେ ସାମାନ୍ୟ ଦନା ଗୁଟି ଦେଇଛ ମୋକେ ପାନି। ଲାଜ ଲୁଜନାର କଥା ଇଟା। ଆଜ୍ଞା, ଗରିବ ଦୁଖୀ ଲୋକ, ଗିଲାସ ନାଇଁ। ୱା, କେନା ତୋର ପାନି ଦେଇଛ ହୋ? ପାନି ଫୁନ୍ ଭଲ୍ ନି ଲାଗବା ଯେ। ଅଲଗା ଗାଁ ଗଲେ ମୋକେ ବିସଲେରୀ ପାନି ଦେସ ତାର, ତମେ ଯେ କାଥି ପାନି ଦେଇଛ ଯେ ପିତା ଲାଗୁଛେ। ଗରିବ ଦୁଖୀ ଲୋକ ଆଜ୍ଞା, ଏସନ୍ ପାନି ପାନି ଚଲେ ଯା, ଆମେ ଗରିବ ଦୁଖୀ ଲୋକ। ଜୁହାର, ଜୁହାର, ଜୁହାର। ଏସନ୍ ତ ଆସୁଛେ, ତମକେ କେନ୍ ଆଡ଼େ ଯାଇଥିଲ ଯେ, ତମକେ ମୁଇଁ। ହଁ, ଆସ, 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 ଆସ। ତମ, ତମ। ଆଜ୍ଞା, ଚନା ଦୁଇଟା ଭାଜୁଛେ, ଖାଇବ କାଁ? ଦିଅ, ଦିଅ। ବହୁତ ଭଲ୍ ଲାଗଲା ହୋ, ତମର ଚନା କାଁଟା ଦେଇକିନା ଭାଜିଛ ଯେ। ହେ ତ ଭଲ୍ ଲାଗବା ନା, ଚିନି ଆର୍ ନୁନ୍ ଦିଆ ହେଇଛେ ଯେ। ଇଟା ତ ଲାଲଚିଆ ନେତା, ଯେନ୍ଟା ପାରଲେ ସେଟା ଝାଡ଼ି ଦଉଛେ ନା। କାଥିର୍ ଅସୁବିଧା ହଉଛେ ଯେ କହ। ଆଜ୍ଞା, ଆମ ଗାଁଥି ଟିକେ ଏନ୍ତା ପାନ୍‌ର ଅସୁବିଧା ହଉଛେ ଯେ, ଇଟା କେନ୍ତି କରବେ ନା ଆଜ୍ଞା, କୁହନ୍ତୁ। ଏ, ପାନ୍‌ର ଅସୁବିଧା ହଉଛେ ବୋଲେ ମୁଇଁ ସବ୍ ଠିକ୍ କରିଦେମି ତମକେ, ହେଥି ଟେନସନ୍ ନି ନେବ। ସବୁ ଲୋକ୍ ଶାନ୍ତି ଟିକେ ବସି ପଡ଼, ପ୍ଲିଜ୍, ଟିକେ ବସି ପଡ଼ ଶାନ୍ତି ଥି। ଦେଖ ନା। ମୋର୍ ଚେଲା ଗ୍ରାମବାସୀ ଥୁଟି ବିଡ଼ି ତୁମକେ ମୋର୍ ଜୁହାର ସ୍ୱୀକାର କର। ଇ ଏମଏଲଏ ବର୍ଣ୍ଣବୋଧ ପଢ଼ିଛେ କି ନି ରେ? ସ୍ୱୀକାରକେ ସୁସ୍ୱୀକାର ହଉଛେ। ଇ ସୁସ୍ୱୀକାର ମାନେ କାଁଟା କା ଠୁସୁର ଫୁସୁର ହଉଛେ ରେ? ମୁଇଁ କାଣା ଗଲତ ବୁଲାତ କହିଦେଲି କେଁ? ଏ ବେଲେ ଆଜ୍ଞା, ଜୁହାର ଆଜ୍ଞା, ଜୁହାର। କେତେବେଲେ ଆଇଲେ ଆଜ୍ଞା? ଜୁହାର, ଜୁହାର, ଜୁହାର। ଖୁବ୍ ବେଲେ ଆଇଲି, ହେଇଗଲାନ 5-6 ଘଣ୍ଟା। ତମେ ତ ଏସନ୍ ହଉଛ ହୋ। କେନ୍ ଦେ ବୁଲି ବୁଲା ଯାଇଥିଲ କି ଚାଷ କାମ କରି ଯାଇଥିଲ? ଭଟା ଟିକେ ଯାଇଥିଲି ତ, ଭଟା ଥି କାମ କୁବାର ତ ଅଛେ, ଦେଖୁଛ ତ ଆମର ଗରିବ ମାନଙ୍କର ପରିସ୍ଥିତି। ବର୍ଷା ନାଇଁ ହବାର ଆଜ୍ଞା 2-3 ଦିନ ହେଲା। ତ ଆମେ ଅନୁରୋଧ କରୁଛୁଁ କି ଆପଣ ଆମର ଅଞ୍ଚଳରେ କିଛି ସହଯୋଗ କରତେ, ନାଇଁ ହେଲେ କେନାଲ ଗୁଟେ ହେଲେ ବନେଇ ଦେତେ ଆଜ୍ଞା, ଏତ୍କି ଗୁଟେ ଆମର ବିନତି ଆଜ୍ଞା। ବସ, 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 କଥାବାର୍ତ୍ତା ହେମୁ। ଆଜ୍ଞା, ଆଜ୍ଞା, ଆଜ୍ଞା। ଟିକେ ସେଟ୍ ଦିଅ ତ ବୁଆ ମାନେ, ବସି। ଆଜ୍ଞା, ଆମେ ଅନୁରୋଧ କରୁଛୁ କି ଆମର ଅଞ୍ଚଳରେ ତ ଫେସବୁକ୍ ଯୋଜନା ଗୁଟେ କରିଦେଲେ ବଢ଼ିଆ ହେନ୍ତା। ଆମର୍ ନେତା କେନ୍ତା ହେବା, କେନ୍ତା ହେବା? କେନ୍ତା ହେବା, ହେନ୍ତା ହେବା। ଆମର୍ ନେତା କେନ୍ତା ହେବା, କେନ୍ତା ହେବା? ହେନ୍ତା ହେବା, ହେନ୍ତା ହେବା। ବସନ୍ତ ବଛା ଜିନ୍ଦାବାଦ, ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ବସନ୍ତ ବଛା ଜିନ୍ଦାବାଦ, ଜିନ୍ଦାବାଦ। ଜିନ୍ଦାବାଦ। ହଗବାର୍ ମୁତବାର୍ ଲାଗି ସୁବିଧା ନାଇଁ ନା, ଆମେ ଇନେ ସବୁ ପାନ୍ ପୁନା ପିଇସୁଁ। ହଉ, ଆମର୍ ଲାଗି କିଛି ଗୁଟେ କରୁନ୍। ହଁ ଆଜ୍ଞା, କରୁନ୍, କରୁନ୍, କରୁନ୍। କାଣା ଇ ସାମାନ୍ୟ ଜିନିଷ୍ ଗୁଟେ ମଗା କହୁଛ? ଇଟା ରାତାରାତି ହେଇଯିବା। ରହ ତ, ମୁଇଁ ଅଫିସକେ ଫୋନ୍ କରୁଛେଁ। ହ୍ୟାଲୋ, କାଣା ଇ ଗାଁରେ ଖାଲି ହେଇଯାଇଛେ? କାଲକେ ସକାଳ ସକାଳ ଯେନ୍ତାର ବି ଇଟା ସମାନ ହେଇଯିବାର ଅଛେ। ଆଉ କାଣା ଇ ଗାଁରେ ଝାଡ଼ା ଯିବାର ଲାଗି ଅସୁବିଧା ହଉଛେ, କାଲକେ ଯେନ୍ତାର ବି ଲାଟ୍ରିନ୍ ମନ୍ ବନବାର କଥା। ଆଜ୍ଞା, ଆମ ଗାଁରେ ତ ନେଟୱାର୍କ ନାଇଁ ନା, ତ କାକେ ଲଗାଲୁ ହାରାମଜାଦା? Oh, no, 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 no. ଆମର MLA ଆଜ୍ଞା କାଁ କାଁ ଲୁଟୁଛା? ଏ, ତମର MLA ଆଜ୍ଞା କେତେ ଭୁଲ କରିଛେ ଜାଣିଛ? ସବୁ ଲୋକ ଠକି କରି ଖାଉଛେ।